ปัญญาอายายาผู้ควยชาใส่ผาบิสุสุสันสันสินสินเชิญเชิญชื่อปัญญาโลกหลูฤาญาณทวาภิณมอนำแม่ณีจาเลยไม่สินซาจาผู้หลูเปียวอยู่ดีหลูเปียวอยู่ผัวเปียวห่มนูดียาเปียวห่มกูกูไรสินซายามะอาจารย์ท้องกันมั้ยส่วนเนเนเปลี่ยนဖြစ်နေတယ်လို့ဖြစ်တယ်မတွေးခြင်းအမှန်တရားသိဖို့မကြိုးစားခြင်းအေးပညာဆိုတာလေ့ကျင့်သင်ကြားပေးလိုက်လို့အရာရာကိုခွဲခွဲခြားခြားကိုယ်ကိုယ်ပြပြသိလာပြီပေါ့ထို့သိတဲ့အရာဖြင့်အမှားအမှန်ကိုဆုံးဖြတ်ပေးနိုင်တယ်ပညာကိုလေ့ကျင့်သင်ကြားပေးနေပညာရအောင်ယူနေတာဒါပညာပါရမီပဲအခုတရားနာတာဟာလည်းပဲပြောမယ်ဆိုရင်အသိဉာဏ်ရဖို့နားတယ်ဆိုရင်ပညာပါရမီပါပဲ